ပရိသတ်များအားလုံးပဲမင်္ဂလာပါရှင်မြန်မာနဝကနေတင်ဆက်ပေးနေကြဖြစ်တဲ့ပရလောကနဲ့ဂမ္မယဇာတ်လမ်းတွေကိုတင်ဆက်ပေးဖို့ချိန်ကြရအောင်လာပြန်ပါပြီရှင်ဒီကနေ့တင်ဆက်ပေးမှာကတော့စာရေးဆရာဇေယနာရမညာရေးသားထားတဲ့အောင်မြတ်တာနဲ့ခေါင်းလောင်းဆောင်ရက်ခါဆိုတဲ့ဇာတ်လမ်းလေးကိုတင်ဆက်ပေးသွားမှာဖြစ်ပါတယ်ရှင်ဒီဇာတ်လမ်းလေးကိုမတင်ဆက်ခင်ပါကျမတို့ရဲ့ channel လေးကပရလောကနဲ့ဂမ္မယဇာတ်လမ်းတွေကိုနေ့စဉ်တင်ဆက်ပေးနေတာဖြစ်လို့channel လေးကို subscribe နိုင်တာပြေဖို့တောင်းဆိုချင်ပါတယ်ရှင်။အသေးသေးနဲ့သိရှိနိုင်ဖို့အတွက်လည်းဘေးကခေါင်းလောင်းလေးကိုနှိပ်ထားပြကြပါအောင်နော်။မင်းကောင်ရေမြမြလောက်ပါဟာကားထွက်တော့မယ်။မင်းမလဲအိမ်သာတစ်ခါတည်းရင်ထွက်ကိုမထွက်လာတော့ဘူး။စိတ်မရှိစွာနဲ့ပြောဆိုရင်ကုထွန်းဆန်တယောက်လက်အိတ်ကိုကောက်လှဲလိုက်တယ်။လာပါပြီကုထွန်းဆန်ရဲ့ညာကမျက်ချင်ဟင်းကအစွမ်းပြနေလို့ပါဗျ။ကဲကောက်ပေါ်တက်တော့ဟိုမှာမင်းကိုပဲစောင့်နေကြတာ။ဖျားဝုတ်ရယ်စုံမီလားဟိကို့လူကိုစစ်အောင်နော်တော်ကြာကြံနေခဲ့အောင်မယ်။ကာလာသားခေါင်းဆောင်ကိုထွန်းဆန်ကစိုးရင်ကြီးလှမ်းမရင်းနဲ့ကာကောင်ခန်းနဲ့ဝင်ထလိုက်တယ်။ပြီးတော့လွယ်အိတ်ထဲကကိုညာတရားထုတ်ွားနေလိုက်တယ်။ဒီတခါမင်းကိုခေါင်းလောင်းကိုသွားကြမှာနော်။ဟုတ်တယ်မလားကိုထွန်းဆန်။အေးဟုတ်တယ်လေဘာဖြစ်လို့လဲဘာမှမဖြစ်ပါဘူးဗျာတခုခုလွဲချော်နေမှာစိုးလို့ပါအညာလေးပူပူကကားပေါ်ပါလာတဲ့သူတွေရဲ့ခန္ဓာကိုယ်အနှံ့ကိုလာရောက်ကြည့်စေနေတယ်ကားလမ်းတစ်လျှောက်မှာတော့ဈေးတယ်တွေဟိုဒီတွာလာနေကြတာကိုကြည့်ကြည့်ရင်းနဲ့မင်းကောင်ခေါင်းလောင်းထားရှိရနေရာကိုရောက်ရှိလာခဲ့ကြတယ်ကဲကို့ဖွဲ့ကိုစစ်ကြနော်နောက်တစ်နာရီကြာရင်ဒီနေရာမှာပြန်ဆုံမဟိကိုထွန်းဆန်တရားလှောင်းအောင်ရင်းနဲ့လွယ်အိတ်ကိုလွယ်ကမင်းကောင်ခေါင်းလောင်းထားရှိရဘက်ကိုထွက်လာခဲ့လိုက်တယ်။ဘီဟုတ်ကိုထွန်းဆန်ကြောက်လဲစောက်မအောင်ဗျ။အတန်ချောက်လို့လှဲကြည့်လိုက်တော့ရွာကိုလုံခဲတဲ့လာကမှပြောင်းလာတဲ့ကျောင်းဆရာလေးကိုတွေ့လိုက်တယ်။ဆရာလေးဘဲမှရှောက်မသွားဘူးလားဗျ။မသွားတော့ပါဘူးကိုထွန်းဆန်ရဲ့နေကလည်းပူတာနဲ့မင်းကောင်ခေါင်းလောင်းပြီးအရေးရတဲ့နေရာမှာပဲထိုင်တော့မလို့ဒါဆိုတော့ပဲဆရာလေးရေကျုပ်လည်းအဲ့ဒီလိုပဲတွေးထားတာစကားပြောဖို့ရပြီပေါ့ဒီလိုနဲ့နှစ်ယောက်သားအရေးရတဲ့တက်ပြအောင်မှဝင်ထိုင်ရင်စကားစံပြပြောနေကြတယ်ကိုထွန်းဆန်ကဒီခေါင်းလောင်းကြီးကိုမြင်တော့ကျုပ်တို့ရွာအနောက်တောထဲကခေါင်းလောင်းကြီးကိုသတိရမိတာဗျရွာအနောက်တောထဲမှာခေါင်းလောင်းရှိလို့လားဗျကျုပ်တို့မကြောက်ဘူးအောင်အခုတော့မရှိတော့ဘူးဆရာလေးရဲ့အဖြစ်စီးလိုက်ပြီဘာလို့ဖြည့်ဆည်းလိုက်တာလဲနှမျောเสียဗျာနှမျောပြီမဲ့လဲအကြောင်းတစ်ခုကိုရှိခဲ့လို့ပေါ့ဗျအဲ့ဒီခေါင်းလာအကြောင်းသိချင်းကြုတ်ပြောပြမယ်ဆရာလေးလည်းဘ ഹു တုဒ္ဒရရတာပေါ့ဟုတ်ပါပြီဗျာကျွန်တော်ကလည်းဒါမျိုးဆိုအရန်စိတ်ဝင်စားတာဖြစ်ပုံလေးကိုပြောပြပါဦးဖြစ်ပုံကဒီလိုဆရာလေးရဲ့လွန်ခဲ့တဲ့၄နှစ်လောက်ကကျုပ်တို့ရွာကိုပျောကဆရာလုံလုံတိုက်ဆရာလုံလုံတွေအများကြီးရောက်လာကြတယ်သူတို့ကရွာသားတွေကိုငှားပြီးတော့မှရွာအနောက်ကတောထဲကိုဝင်ဝင်သွားကြတာကြုံလဲပါတာပေါ့ဗျာသူတို့ကရွာအနောက်ကတောထဲမှာသစုံတစ်ခုကိုရှာနေကြတာဘာရှာနေလဲဆိုတော့ကျုပ်တို့မသိဘူးကျုပ်တို့အလုခလည်းတောရှင်းရတယ်တနေ့ပြည့်တနေ့လုခရတယ်အဲ့လိုရှာလာလိုက်တာတလားကြော်ကြော်ကြသွားတယ်ဗျဘာမှတော့မတွေ့ဘူးဒီလိုနဲ့သူတို့လည်းစိတ်တက်ကြလာတယ်ထင်ပါရဲ့ပတ်စံတွေလည်းကုန်တော့တော်ရှင်နဲ့အလုပ်ကိုနားလိုက်တယ်။နောက်တစ်ခါသူတို့ပြန်လာမယ်စောင့်နေလို့ပြောတယ်။ဒီလိုနည်းနဲ့ပြန်ခါနီးမှတည်လိုက်ရတာကသူတို့ရှာတာကခေါင်းလောင်းတစ်လုံးနဲ့ကျုပ်တို့လည်းနားမလည်ဘူးလေ။ဘာလို့တော်ထဲမှာခေါင်းလောင်းကိုရှာနေတာလဲပေါ့။ကိုထွန်းဆန်ကပြောရင်းနဲ့ကွန်းတရားကိုထုတ်ွားလိုက်တယ်။ပြီးတော့တစ်ချက်နှစ်ချက်ွားပြီးတော့အဲ့ဒီမှာမထိမ့်မက်ပဲခေါင်းလောင်းကိုတွေ့ပြီဆိုတဲ့သတင်းကြားလိုက်ရတယ်။တွေ့တဲ့သူကရွာကထင်းခုံသမားတွေတော်ရဲသွားရင်လည်းရှူထဲမှာတွေ့တာတဲ့အဲ့ဒါနဲ့ကျုပ်တို့လည်းတော်ရဲလိုက်သွားပြီးတော့ခေါင်းလောင်းကိုရှူထဲကနေဆွဲတင်ကြတာပေါ့ခေါင်းလောင်းကအရန်ကြီးတယ်လည်းမဟုတ်ဘူးအရန်သေးတယ်လည်းမဟုတ်ဘူးအခုစကားနဲ့ပြောရရင်တော့အနေတော်ပေါ့ဒါပေမဲ့အထူးဆန်းတာကခေါင်းလောင်းပက်ပက်လည်းမှာဘလူးပုံတွေထွင်းလာတာပဲပက်ပက်လည်းဘလူးလေးကောင်ကိုလက်ချင်းရှက်ပြီးတော့ခေါင်းလောင်းကိုကာထားတဲ့ပုံစံပဲလေဟာကလည်းမြားလိုက်တာဗျာရုပ်ကြွတွေနဲ့ထိုးထားတော့ကြည်နေင်းတွေကိုစက်သိန်းတွေမှာထလာခဲ့တယ်ရ
Thì lúc này cháu đủ lấy dòa đeo của tê là khai lại đi. Dòa đeo nguồn bù lên lâu yếu. Tê là đeo phê này gà lùi trẻ của. Dòa sao này gà nguyên bú mà lì yếu. Châu phê tất tất gà mà châu mũ mà hữu trẻ. Dòa sao này nguyên bú nì này tù gà. Khá là ngủ chì bì rồi cháu lên thì nà. Bì rồi khá là ngủ chì bì. Dòa đeo yếu là lùm hi hà chào. Dòa đeo yếu là yếu đeo lông tê máu xù yếu bèo ra bè. Châu đủ lấy lấy nhàng toàn là bộ. อะไรเนี่ยข้าล้างหัวชัวร์จริงๆมาไปท่าเกี่ยวกับเปลี่ยนอะไรเลยเดี๋ยวไอ้หนี้ยามาไปอู้ไล่เด็กคุยหรือเปล่าเดี๋ยวย้อนลงไอ้เมียวย้อนได้ปะอู้เนี่ยไปรู้เช่าแล้วมีมาเมาเมียวคุยหรือก็ย้อนได้ปะอู้เนี่ยย้อนเปลี่ยนน้องมาทั่วหรือเปล่าย้อนเปลี่ยนเสี้ยวหน้าหัวโจ้เราไม่เจอมันไม่ยังยากไอ้หนี้ยามาเจ้าเปลี่ยนแต่ย้อนลงไอ้ลุงเมียวน้องยังดูแลอู้เราไป ทวีแม่น้อยเด็กจ๋าเราเนเน่เจนอาญาตาเลยย้อนได้ก็รู้ดีก็รอข้าล้างหัวต้อนมาขายเราบุย้อนจะมาแบบเจ็ดท่าเลยจ้าเลยดูเรียนได้มาหรอย้อนเป็นเสียก้านได้บีหรอเจ้าหัวแต่เนี่ยตาข้าแต่เนี่ยจ้าเลยหรือย้อนสมานี่เนี่ยดูดีก็เปลี่ยวจ้าเลยเอริเช่ก็ทุนซะเจ้าตาไม่เจ้าตัวไม่ดีละมีเอเย่เล่นตาข้าคุณข้าข้าหัวเป้ากูปีตัวละด้วยเลยฮ่าฮ่าฮ่า ฮู้มาฮู้มาสูบีมีงบจะไรเด้อเอ้าไปเสียเลยยี่เจ้าตัวอยากกันรู้เลยก็เลยอยากไปยามแม่สวยก็เลยเราไม่ได้มีงบจ้ะท่านเนี่ยเจ้าคุณน่ะก็อยากไปที่ยาวตัวไปเลยฮะก็ทุ่งสันเลยไม่ได้ดาวกูอยากเสียก็รู้เลยตั้งข้อแต่จ้าเรื่องสุดเลยที่ยาวเลยไม่เปล่าอ๋อเออเออเข้าใจเอริลูกตั้งข้อแต่ในจ้าเลยน้องนี่มาไป จริงอ่ะลาวูเลยไต่เสียลุลุปาลุลุเลยอยากกูอยากจ้าลายอ่ะตู้เลยอยากกูอยากจ้าเนี่ยข้างล่างท่าเรือเสียกูตัวจ้าละข้างล่างกูเว็บลูเลยไต่เนี่ยเสียไปไม่ได้ลุงเงี้ยเลยนี่ไงไต่เนี่ยเสียสุดละเนี่ยเลยเป็นสนามเบียเจ้าดูตรงนี้เลยลุงมาคนในอาเซียนเราเป็นยาละเลยที่อีกก็มันน่าไต่เงินจะไม่ใช่ละไต่เนี่ยเสียสุดละเอริมาอยากไม่พอเป็นสนามพาร์ทเชฟีโร ย้ายไปเซ็งกันเลยตัวย้อนลงคุยกันเลยจ้าเลยเอริจะยอมมาก็เอ็งจะนั่งเสียเจ้าเล่าไปสิทีละเลยเจ้าสุดจะเต้นลงย้ายเลยจ้ะเพราะเซ็งย้อนลงเลยใครจะมีเล่าดาวบอกตัวรู้เรื่องเลยข้าล่างก็ย้อนเป็นเลวีเนี่ยมาสิริบาลีตาบิทาราบีจ้ะเจ้าดูหูเลยข้าล่างเลยดีลูกเนี่ยข้าล่างก็เจ้าเนี่ยนี่เนี่ยชีวิตเราเจ้าดูกูเจ้าสาเลยสวยใครเนี่ยดีลูกงั้นเอาไม่เนาะ น้องถ้าเต้นเสร็จถ้าอยากแม่สุดหรอไปเปล่ากันเลยลาท้าบ่ซาเรจิงกันเลยย่าเสนาไหนลาบีย่าจ้ะแม่แม่ยาเอ้ยนี่กันลาอย่างต่างนี่ละเลี้ยงเด็กคนนี้เท่นี่อะไรเอ้ยมาเซนแล้วซาโรลาเวียตายเสียงหายออกกันเลยแต่อยากจะเนียสิทายมีน้องมาเจ้าหนุ่มยังจีอยู่ใช่หนี้อะภาษาเกาหลีพารียุ่นในมาไม่ได้บุเจ้าดูบุรุษสิวันตาทับไปเลย ตัวรูปย้อนเห็นเนาะจู่ๆก็เสียไม่ได้สิว่าไอ้พี่งูทรายเนาะกูจะเอาไปกูอยู่เลยไอ้ที่เชิงจู่ๆก็เลยล้อว่าแต่ในนั้นเลยพามาเป็นยังมั้งจีนี่เนี่ยข้างล่างอ่ะเล่าหลาละที่รู้เนี่ยข้างล่างอ่ะเล่าหลาเลยไปรู้ยอดดีกว่าอัตเตอร์เวลาเลยแบบเนี้ยข้างล่างในงานเนี่ยพี่งูยุ่งทรายนี่ตัวมีนี่อะไรจะไปไหมชิดท่าได้จู่นี่จะตัวรูทรายเนี่ยมั้ง แต่พี่พี่เนี่ยจู่ก็เดินอะไรบลูจีดีกว่าเลยที่แกมีนี่อะไรเปล่าสวยผู้พี่เนี่ยบลูเลี้ยงอ่ะเดียวเลยเดียวกลายมีออกมาอยู่นี่จ้าละไต่เสียอะไรกันเลยบลูเลี้ยงมีมุมตั้งนะเช่นน้ำมีมุมตั้งนะเปล่าบลูเลี้ยงอะไรเต้าตะข้าวเนี่ยแม่พี่นี่จ้าละเลยเต้ายองนุทับยิ้มเมียสุรากาละตีจ้าไปไต่เสียอะไรกันเลยเอาเมียน้องไปมาเจ้าจ้าเนี่ย สิว่าเนี่ยมาช่วยเนี่ยสุดหรอมาอพยพนี่ละเอริเชมาเว่เจ้าเนี่ยดูรูปอะไรมิงเอาเงาซาเผาด่าบลูยอดดีกาตีเบี้ยเสียก้าละเจ้าผู้เก่าเนี่ยเจ้าตอนเนี่ยลงไม่ทายอะไรเปล่าทำไมไม่เอาเงาเนี่ยลงพื้นที่ได้ต่อเจ้าเลยไม่รู้มาเจ้ากูเลือกชาวเว็บปีว่าเลยอ่ะเอริเชซีเป้าบีเฮสุดหรอมาแต่จะอารมณ์แต่จะสุดแต่ตอนสุดจีดีจ้าเลยอะไร ไต่เสียรุ่งเลยท้าวิจาระบ่สิ่งอะไรเป้าตัวบีก็ที่มันรู้เปล่าเปล่าบลูเลี้ยงอาชีพท่าเรือจู่ๆก็เสียพี่ไปแล้วข้างล่างในงานนี่ทว่าล่ะ
正手里比了七张照片了翁，带下来了来来乖乖呗。正手对刘伟追查查，比了来面面容那么不严，带下来奥在我来搞下别的呗。而且正面楼那个人家的口供拉来，到了手下的两样外边，他那正面楼搬进来着，不平稳的楼外的腰边，俺他妈一旦那三座老百姓有没，人家个来新兵了嘛。这得也信赖他呀，就面龙那个不么差不，就来陪我进来着，带小的来面就会得你家呗。刚刚那个带小的个人在那边，起码走到我得没路程呢。他呢，姑娘个人在那包拉的路那个，走到西干的那一点，比如都个不如你个我表嘞，说他的嘛比么西部嘞，路北嘛路表了。不如你让我那么看目标，照着我高秋波写多来了。哎，你妈被弄个个，人来人出来着，得要带我路外边，别那些老狗乱耍多嘞，走来你老表多嘞，提老算老婆呢。哎，路外出来妈被照着是他们老了哪家？弄个个照着我老他们妈那着嘞，比如提靠了我是因为那西门他嘞，也是苦皮的还是哪家？路老娃的叫，他是要一个多长的破茶老哥，想好下个家的。带着马路也没找老娃的叫，明天把四把拉去带路表来。后来看了我都变灯他们，明天变老是为表来呢，走路来越来皮了，两张来没进皮不过表。第六呢，拿着你们的要着，大变几家的，娘啊打他的死的耶，这啥是变见你的可老贵的耶。带四幺六老年户外都要落来边，哎呀，别四幺六一，到了刚刚弄不得了。哪所以嘞？哎，路街上的来人没见着不？好，表演所以刚才我请要别边露宿了没？郭春山看哪里？姑娘啊，郭春山表演路眼里个哟，他对的了。别对了，我们来边，走路话脚比别人的那个没见皮着哪里？四幺六刚才着没呢？嘿，没事的，忙了没？过会过路走家人，前面变成样。刚才等我一切被你们大家好的面。过春山这样嘞，路松松细细比了，刚刚看那个会谈来的，对面家的马背，皮阿布远远坐在家里个，天天穿的民工康龙衣，他是演的阿家呢，他快到完了嘞。瑞德面线。这两里二楼地老八位呢，那是阿比克家楼建筑土味的西瓦的些。这三两里我正在比克图二楼这么的古米吧，不然他们二楼过生日片这么强大家瓦这些。